ክልኩም ሐይሳም ወሐይሳት መተቅብለትና ሰላመቼ እቀድም። እግል እለ ሳዐት ለለዳለ አክባር ቀበት ዐድ ወካርጅ እቀድምኩም። ሰልፍ አርእስ አክባር። ክልኦት መዋጥን ኮሮና ቫይረስ ክምሰል ረክበዮም ተአከዳ። ሓክመት እቅሊም ቅብለት በሐር ቀያሕ ዲብ ሙዲርያት ፈሮ ገልዓሎ ዝያረት ወዴት። ሰብ መካይን አዋጃት ወመምርሕ መዋሰላት ምድር እግል ልተበዖ መትፋቀዲ ቀርበ። ረኢስ ውዘራእ ፓኪስታን ዕምራን ካን ማለ 3 አፕሪል ምን ሰልጠቱ ክምሰል ትከረ ትሸርሐ። 9 አፕሪል። ኢራን ዲብ ጠወሮት ኒውክሌስ ዝያድ እግል ትሽቄ ክምሰልቱ ሐበረት። እስራኤል ማለ 9 አፕሪል ዲብ ሱርያ ሀላ መዐሳክር ኢራን ህጁማት ሚሳይል ክምሰል ወዴት ሐበረት። ሐብረ ምን ውዛረት ዓፍየት፣ ዮም ዲብ መራክዝ ፍሑስ እቅሊም ምግብ እበ ለገብአ ናይ ላቦራቶሪ መርመራ፣ ክልኦት መዋጥን ቫይረስ ኮሮና ክምሰል ረክበዮም ተአከዳ። ህቶም ህዬ ዎሮት ምን አርበዕተ አስመረ፣ ዎሮት ህዬ ምን ገጀረት ቶም። እብ አሳስ እሊ፣ እብ ዓመት ዐደድ ለቫይረስ ኮሮና ለረክበዮም መዋጥኒን አስክ እለ ዮም 9731 ባጽሕ ህለ። 9625 ምን እሎም እንዴ ሐየው ለትሳርሐው፣ 103 እብ ሞት ለትፈንተው፣ ሰለስ ህዬ ልሳዕ ዲብ እስብዳልየት መርዓየት ሕክምና ትገብእ እግሎም ለህሌት ቶም። ውዛረት ዓፍየት፣ 10 አፕሪል 2022። ሓክመት እቅሊም ቅብለት በሐር ቀያሕ አሰይደ አስመረት አብርሃ ዲብ ሙዲርያት ገልዓሎ ወአፈሮ ለሀላ ከደማት እጅትማዕየት ወለቡቱ መሕገዝ እግል ትዕፌ ወዲብ ረኪብ ሐል ለሰደ አፍካር እግል ትጅማዕ እት ዮም 7 ወ8 አፕሪል ዝያረት ወዴት። አሰይደ አስመረት ዲብ ጀውለታ መሕገዝ ማይ ጽሩይ እዳረት ደዋይሕ ባዳ ሐል እግል ልርከብ ዲብ 2010 ለትሸቀ ምን ወርሕ ጁን ሰነት 2021 ሽቅሉ ዕጡል ለሀላ ወእብ ጣቀት ጸሓይ ለሸቀ መሽሩዕ ዲብ ለበጽሐት ዲቡ ወቅት ለመሕገዝ ሐል ለረክብ እበ ገበይ እበ ከስስ ምስል ሰብ መቅደረት ወእዳሪን ሀድገት። ዲብ ሙዲርየት ፈሮ እዳረት ደዋይሕ ራፋኤል ወገደም ላዜን እብ ወሓይዝ ለትደመረ ብንየት ተሕትየት መሽሩዕ ማይ እንደ አንበታ ለኢተመ በርናምጅ ሐቆ ለዓፍየት አሰይደ አስመረት፣ ዕጡል ለሀላ መሽሩዕ ለለሐሰሰ እቡ ገበይ ወለትደመረት ብንየት ተሕትየት ለትሰነ ወለትበደል እቡ ገበይ ምስል ለትከሰሶም ጀሃት ሀድገት። እምበል እሊ፣ ዲብ ሙዲርየት ገልዓሎ ለህለየ ሙአሰሳት ዓፍየት ወተዕሊም ለበጽሐት ሓክመት እቅሊም ቅብለት በሐር ቀያሕ፣ ለበንቱ መሕገዝ ሐል ለረክብ እበ ገበይ ምስል እዳሪን ወሙደርሲን ሀድገት። አሰይደ አስመረት ዲብ ጀውለተ፣ ምስል ዐባይ ዐድ በዳ ወዐደይቶ እተ ለወዴቱ ህድግ፣ ሸዐብ እንደ ትነዘመ፣ መቅደረቱ እንደ ነዘመ፣ መሕገዙ እግል ለአርሄ መባደረት እግል ልንሳእ፣ ዶር ዐባይ ዐድ ዲብ ሸነኮት ኤዝየት ላቶም ለመት ክምሰልሁመ ወራታት ሐርስ እግል ልትጠወር እግል ልግበእ ለቀድር ወራታት ሀድገት ምስሎም። ሰብ መካይን አዋጃት ወመምርሕ መዋሰላት ምድር እግል ልተበዖ መትፋቀዲ ቀርባ። ተፋሲሉ ምን መንሱራ ዑስማን። ሰብ መካይን ከደማት መዋሰላት ለከስስ አዋጅ ዕልብ 174 ናይ ሰነት 2013 ክምሰልሁመ፣ በዐል መዝ መዋሰላት ምድር ለከስስ ለአፍገረዩ ቃኑኒ ደፍዕየት ወሐረከት ለከስስ መምርሕ እንዴ ተበዐው እግል ልሽቀው ወከደማት ዋጅብ እግል ለሀቦ አትፋቃድ ቀርበ። ዲብ በዐል መዝ መዋሰላት ምድር፣ ምዲር ፈርዕ መራቀበት ደሐን መዋሰላት አሰይድ በየነ ተስፋማርያም እግል ኤሪናት ለሀበየ ሐብሬ፣ ፈዓልየት ለፈግር አዋጃት ወመምርሒታት እግል ልትአከድ፣ እብለ በዐል መዝ ትሉሉይ ወራታት መራቀበት ክም ገብእ፣ ለልትርኤ ነዋቅስ ህዬ ክም ደረጀቱ ናይ ሰይሖት ምስዳር ክም ልትነሰእ አብርሃ። እት አቅሊም ምግብ፣ ዲብ ወርሕ ማርስ ናይ ሰነት 2022፣ እብለ ገብአ አሽቃል መራቀበት፣ በረ ምን ቃኑን ለለአደፍዖ ወእምበል ወረቀት ሸሃደት መኪነት ዲብ ሰውጎ ለትረከበው ክምሰልሁመ፣ እብ ነቃስ በቃዐት ቴክኒክ ለትጸበጠው ስሰ ሰዋጌን ታክሲ፣ ቀራመት ግሩሽ ወእግል ሕዱድ ወቅት ምን ሽቅል ናይ አብጠሮት ምስዳር ክም ትነሰአ ዲቦም ለሸርሐ አሰይድ በየነ፣ ሸዐብ ድድ ለረክበ ፈዋእድ ለሸቁ ዔብ እግል ሊበል፣ መሕበር ሰብ ተካሲ ህዬ፣ ዲብ ራቀቦት አንፋር ወሕስር ውቁል እግል ሊደ ትፋና። እምበል እሊ፣ ዲብ ድዋራት ተርሚናላት ዐባዪ ወብሎኮታት እብለ ገብአ አሽቃላት መራቀበት፣ ዲብ ኢቃኑንያይ ሽቅል እንዴ ትፈረረው፣ እብ ዐውል ቃሊ ሸዐብ ልጽዕኖ ለጸንሐው 106 ሰብ ኮድ ሐቴ ናይ ቤት መካይን፣ ክል ምኖም እስክ 10,000 ናቅፋ ቀራመት ግሩሽ ክም ገብአት እቶም፣ እግል እሊ በረ ምን ቃኑን ላቱ ሽቅል ለለአተላልዉ ህዬ፣ ናይ ክርየት ተርገት ወመኔዕ ምስዳር ክም ገብአ ዲቦም ሐበረ። ዲብ ደንጎበ አሰይድ በየነ፣ ናይ ዶሉ ፋኢደት እግል ልርከቦ ዲበ ለኢልትሰመሕ እግሎም አሽቃል ለልትፈረሮ ሰብ መካይን ኮድ ሐቴ ወመስኡልየት ለኢረፍዖ ሰብ ተካሲ፣ እብ አሳስ ቃኑን ወመምርሒታት በዐል መዝ መዋሰላት ምድር እግል ልትሐረኮ፣ እብ ዓመት ህዬ፣ ኩሎም ሰብ መካይን እት ክል ሰነት ዓፍየት መካይን በህለት ቦሎ ክላውዶ እግል ሊደው ተሐሰበ። እብ ደረጀት ወጠን፣ 1228 ተካሲ ክም ህለያ፣ ምን እለን ህዬ፣ ለ1160 ዲብ ሸቅል ትሩድ ክም ህለያ፣ ወሳይቅ በዐል መዝ መዋሰላት ምድር ወዴሕ። ስካን እዳረት ደዋይሕ ሐምበክተ ምዴርየት ሰልዐ ዲብ ምግባይ አካን ሰበት ከምከመው፣ ምስኩበት ለበ መናበረት እግል ልምርሖ ወአሳሲ ከደማት እጅትማዕየት እግል ልርከቦ ክምሰል ሰደዮም ሸርሐው። መናበረት ስብክ ወስግም መረሖ እተ ለዐለው እቱ ወቅት መሕገዝ ብዙሕ ክምሰል ዐለ እግሎም ለሸርሐው ለሀይበት ረአይ፣ ምን ሰነት 2017 ላኪን ሰበት ከምከመው፣ አስክ እለ ከደማት ተዕሊም ክምሰል ረክበው ወመሽሩዕ ማይ ጽሩይ ልትሸቄ እግሎም ክምሰል ሀለ አፍሀመው። ለአትበኔት እግሎም መድረሰት መአንብታይት እብ ዋጅብ ልትነፍዖ እበ ክምሰል ህለው እንደ ሸርሐው ህዬ፣ ለነብሮ ዲቡ ድዋራት ምን ምግብ እዳረት ለሙዴርየት ለቡ ትሪም ዲብ ወግም እንደ አታ፣ ዲብ ምግባይት ደረጀት ለተዐበ እቡ ሐል እግል ልትረከብ ክምሰልሁመ አታርፍ ለሀለ አሳስ ላቱ ከደማት እጅትማዕየት እግል ልግበእ እግሎም ጠልበው። እዳረት ደዋይሕ ሐምበክተ ምን ምግብ እዳረት ሙዴርየት ሰልዐ ላተ ርከብ ሐድ 161 ኪሎ ሜትር እንክር ቅብለት ምውዳቅ ጸሓይ ራይመት ትትረከብ። ዲብ አቁርደት ደረሰ ካልኣይት ደረጀት ዲብ ዓፍየት ለቦምቱ አምር ወፈሀም እግል ልወቅሎ ለአመመ ተእሂል እብ ሰብ መቅደረት ተሀየበ። ለተእሂል ደረሰ እብ ትረአስላ ዲብ መዳርስ ለደርሱ ዓፍየት ለከስስ ዕልም፣ ሐዳስ ሐብሬ ዓፍየት እግል ልርከቦ ወእብ አብሳር መዳፍዐት ሕማማት እግል ለአምሮ ለአመመ ክምሰልቱ ዲብለ መናሰበት ተሐበረ። ነርስ ዐብዱረሕማን ሰዒድ አሀምየት መትበረዖት ደም ወብዕድ ዓፍየት ለከስስ እተ ለሐለፈየ ልእከት፣ መትበረዖት ደም ምስል መንገፎ አርወሐት ለትጻበጠ ሰበቱ ደረሰ አሀምየቱ እንደ ፈሀመው፣ ለኢትትበደል አርወሐት እግል አንገፎት ዲብ በርናምጅ መትበረዖት ደም እግል ልሻርኮ ትፋና። ሰክረተር ማሕበር ወጠን ሸባባት ወደረሰ ኤረትርያ ሙዲርየት አቁርደት አሰይደ ሐሲነ ዑመር እብ ጀሀተ፣ ዲብ አንሳት ዲብ ዓፍየተን ወዲብ ደሚረን ሽንርብ ለለሐድግ ኤዝየት ላቱ ለመድ ተውዴሕ ሐቆ ለሀበት፣ ዲብ ክርዓቶም እብ ፈዛዐት እግል ልሻርኮ ሊከ ቀደመት። ሙሻርከት እብ ጀሀቶም ለበርናምጅ እት መትበረዖት ደም ወጋብሆት መደረት ለለቦም ለመድ ፈዛዐቶም እግል ለዐበ ክምሰል ሰደዮም ሐቆ ለሐበረው፣ እሊ እግል ለአተላለ ትፋነው። ሓይሳም መተቅብለትና ሐቆላ መትዓደይ ዲብ አኽባር ካርጅ እግል ንትዓደ። ረኢስ ውዘራእ ፓኪስታን እንደ ገብአ ከድም ለጸንሐ ዕምራን ካን፣ ማሌ 10 አፕሪል እተ ለገብአ ሕርያን ዲበ መጅልስ ለለአትናይት ሶት ሐቆ ለኢረክበ ምን ሰልጠቱ ክምሰል ትከረ ትሸርሐ። ዲብለ ሕርያን እብ ረኢስ ውዘራእ ዕምራን ካን ለልትመረሕ ሕዝብ ምን ዓም 342 ክርን አንፋር መጅልስ 168 እብ 174 ክምሰል ትቀለበ ወሳይል እዕላም ሐበረያ። እብሊ ህዬኒ፣ እት ሰነት 2018 ዲብ ሰልጠት ለመጽአ ረኢስ ውዘራእ ዕምራን ካን፣ ልሳዕ ዲብ ሰልጠቱ ለጸንሕ እቱ ወቅት እንዴ ኢለአተምም እግል ልትከሬ ቅሱብ ሀላ። መጅልስ ፓኪስታን ሐዲስ ረኢስ ውዘራእ እግል ልሕሬ ፈጅር 11 አፕሪል እግል ለአጅተምዕ ክምሰልቱ ሕቡር ሀላ። እሊ ተጠውራት እሊ፣ መስኩበት ሲያሰት ፓኪስታን ዝያድ እግል ልኬልሙ ክምሰል ቀድር፣ ምስል ለቀድየት ለቀርቦ መሐልሊን ጌማሞም ለሀይቦም። ዲብ ፓኪስታን ክልቅት ለህሌት ሓለት ላዋሽ እደይ ድወል ምውዳቅ ጸሓይ፣ እብ አሳሱ ህዬኒ አሜሪካ ክምሰልቱ ዕምራን ካን ሸክወቱ ዲብ ቀድም ጻንሕ ቱ። መተኣታታይ ካርጅ ለአግዳ ሰበብ ናይለ ዲብ ለትፈናተ ድወል ጀረ ለሀላ ዕሙማይ ኢመስኩበት ክምሰልቱ ተቃሪር ለአፍህሞ። ኢራን ዲብ መንፈዐት ሰላም ለልውዕል ጣቀት ኒውክሌስ ዝያድ እግል ትጠውሩ ክምሰልቱ ረኢስ እብራሂም ራኢሲ ሐበረ። ራኢሲ ዮም 10 አፕሪል እተ ለገብአ ሄራር ጣቀት ኒውክሌስ ደውለቱ ለለርአይ ዕፌ እተ ለሀበዩ ሸርሕ፣ ፈሀም ወሸርሕ ድወል ምውዳቅ ጸሓይ እበ ኢከስስ ኢራን ዲብለ መጃል ትወድዩ ለጸንሐት ጅህድ ክምሰል ተአተላልዩ አፍሀመ። ኢራን ዲብ መጃል ሰላም ለልውዕል ጣቀት ኒውክሌስ እግል ትጠውር ሕቁቀ ክምሰልቱ ሐለ ሸርሐ ረኢስ ራኢሲ፣ እት ሰነት 2015 ለትፈረመ ላኪን ዲብ ፍዕል ለኢወዐለ እትፋቅ ኒውክሌስ ሕቁቅ ኢራን ዲብ ጌማም እግል ለአትዩ አትፋቀደ። ሕኩመት አሜሪካ እግል ኢራን እብ ጠወሮት ጥዋር ኒክሌስ ሸክወተ እንደ ቀደመት፣ እት ረአሰ እብ መደጋጋም መነዕ በይን ዲብ ወደ ክምሰል ጸንሐት ለልትፈቀድ ቱ። ለሸክወት ለትረፍድ ኢራን፣ እት ረአሰ ለገብእ ሀለ ጨቀጥ ካርጅ እበ ኢከስስ፣ ናይ ኒክሌስ በርናምጃታ እግል ትጠውር ክምሰል ትሸቄ ዲብ ተሐብር ጸንሐት ተ። እስራኤል ማሌ 9 አፕሪል ዲብ ሱርያ ለሀላ መዐስከር ኢራን ህጁም ሚሳይል ክምሰል ወዴት ምን ለባካት ለትነሸረ ከበር ለአፍህም። እብ ሰበብላ ዲብ መንጠቀት ሐማ ለገብአ ህጁማት ዲብ አርወሐት አዳም ለጀረ ከሳር ምንመ ኢሀላ፣ ዲብ መምተለካት ደማር ክምሰል ጀረ ላኪን ወሳይል አክባር ሱርያ ሕቡራት ህለያ። ብዙሕ ምንለ ሚሳይላት ዲብ ሀደፉ እንዴ ኢበጽሕ ክምሰል ፈሽላ ቅዋት ጀው ሱርያ ሐበረው። እስራኤል እትለ ሰነት እለ ዲብ ሱርያ እተ ለሀላ መዐስከራት ኢራን ሰማን መረት ህጁማት ሚሳይል ክምሰል ወዴት ተቃሪር ለአፍህሞ። ለዲብ ረአሰ ለገብአ ሀላ ህጁማት በሊስ እግል ተሀብ ዲቡ ክምሰል ተ ለትሸረሕ ለጸንሐት ኢራን፣ እት እዳረት ኩርዲስታን ናይ ዒራቅ ለሀላ መዐሳክር እስራኤል ሕድ ለሸብህ ምስዳር እግል ትንሰእ እንብትት ክምሰል ህሌት ናይ ቅሩብ መተቅብለት ሸርሖ። እሊ ናይ ኖስ ኖስ ህጁማት መትሓወራር ዐስከርየት ወሲያሰት ክልኢተን ለድወል ዝያድ እግል ኢሊኬልሞ ልትፈረህ ሀላ። ከግድም ሐይሳም ወሐይሳት መተቅብለትና እግል እለ ሳዐት ለለዳለ አክባር ዲብላ ታማም ሀላ። ርእስ አክባር እብ ድግማን። ክልኦት መዋጥን ቫይረስ ኮሮና ክምሰል ረክበዮም ተአከዳ። ሓክመት እቅሊም ቅብለት በሐር ቀያሕ ዲብ ሙዲርያት ፈሮ ገልዐሎ ዝያረት ወዴት። ሰብ መካይን አዋጃት ወመምርሕ መዋሰላት ምድር እግል ልተብዖ መትፋቀድ ቀርበ። ረኢስ ውዘራእ ፓኪስታን ዕምራን ካን ማለ 9 አፕሪል ምን ሰልጠቱ ክምሰል ትከረ ትሸርሐ። ኢራን ዲብ ፈዋእድ ሰላም ለልውዕል ጣቀት ኒውክለስ ዝያድ እግል ትጠውሩ ክምሰልቱ ሐበረት። እስራኤል ማለ 9 አፕሪል ዲብ ሱርያ ለሀላ መዐሳክር ኢራን ህጁማት ሚሳይል ክምሰል ወዴት። ደሐን ሜው።